ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ଆପଣମାନକେ ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ମୁଇଁ ଆଜ୍ ଆପଣମାନକର୍ ସାଙ୍ଗେ ଚାଉଲ୍ ଗୁଣାର ନିମକି ସେୟାର କରବାର୍ ଲାଗି ଯାଉଛେଁ। ତ ଇଟା ଆମେ ସଣ୍ଡେ ଦିନ ବନଉଥିଲୁ। ଅପଲୋଡ଼ ନି କରିଥିଲି ନ ଭିଡ଼ିଓଟା, ଏଡ଼ିଟିଂ ନି କରିଥିଲି ନ ମୁଇଁ, ଟାଇମ୍ ନି ମିଲୁଥିଲା। ଦେଖୁନ୍ ତ, ଖେନାନି ପାଏନ୍ ଟିକେ ବସେଇଛନ୍ କଢ଼େଇରେ, ଆଉ ସେଥି ନୁନ୍ ଦେଇଦେଲେ, ଆଉ ସୋଡ଼ା ଟିକେ ଦେଇଦେଲେ, ଆଉ ମିର୍ଚା ଗୁଣା ଟିକେ ଦେଇଦେଲେ, ଆଉ ସେ ଚାଉଲ୍ ଗୁଣାକେ ଏଖେନ୍ ଢାଲିକିରି ଘାଣ୍ଟବେ ଭଲ୍ କରି। ଭଲ୍ କରି ଘାଣ୍ଟଲେ ଯାଇକିରି ଗୁଠଲୁ ଗୁଠଲୁ ହେଇଯିବା ହେଲେ ଭଲ୍ ନି ଲାଗେ, ମାନେ ଆଁଟ୍ ଆଁଟ୍ ରହିଯାଇଥିବା ନ ଗୁଠଲୁ ଗୁଠଲୁ ଟାଇପ୍ର ଭିତରେ, ସେଥିଲାଗି ଭଲ୍ସେ ଘାଣ୍ଟିକେ ପଡ଼୍ସି ଚାଉଲ୍ ଗୁଣାକେ। ଦେଖୁନ୍, ବଢ଼ିଆ ସେ ଘାଣ୍ଟି ଦଉଛନ୍ ନାନୀ। ଆଉ କାଠ ଚୁହ୍ଲାରେ ବସେଇଥିଲୁ ବୋଇଲେ ଜଲ୍ଦି ଜଲ୍ଦି ବି ହଉଥିଲା, ଦୂର୍ ଦୂର୍ ଜଲୁଥିଲା ନିଆଁଟା। ଚାଉଲ୍ ଗୁଣାଟା ପିସି ପୁସା କରି ଆନିଥିଲୁ। ଆଜ୍ ବନାମୁ, କାଏଲ୍ ବନାମୁ କହିକିରି ରହିଯାଇଥିଲା ନ, ତ ରବିବାର୍ ଦିନେ ବନେଇଦେଲୁ ଆମେ। ତ ଦେଖୁନ୍, ହେଇ ଆସ୍ଲାନ ଚାଉଲ୍ ଗୁଣାଟା, ଦୂର୍ ଦୂର୍ ନିଆଁ ଜଲି ଯାଉଥିଲା ବେଲେ। ଏଖେନ୍ ହେଇ ଆସ୍ଲାନ କିନି ବେଲେ ବେଶୀ ନିଆଁ ଦରକାର୍ ନିନ ଏଖେନ୍, ହେଥିଲାଗି କାଠ ଖଣେକେ ବହରେଇ ଦେଲେ ନାନୀ। ଏଖେନ୍ ଉତରେଇକିରି ବି ଭଲ୍ସେ ଘାଣ୍ଟବେ, ନାଇହେଲେ ଗୁଠଲୁ ଗୁଠଲୁ ରହିଯିବା। ଏଖେନ୍ ଉତରେଇକିରି ଜିରା ଗୁଣା ଟିକେ ଦେଇଦେଲେ ନାନୀ, ଭଲ୍ ଲାଗ୍ବା ବାସ୍ନାଟା କହିକିରି। ସବୁ ବର୍ଷ ବନାସୁଁ ଆମେ, ଗଲା ବର୍ଷ କି ତାର୍ ଆର ବର୍ଷ ବି ନି ବନେଇଥିଲୁ, ଛୁଆମାନେ ଛୋଟ୍ ଛୋଟ୍ ଥିଲେ ହେଥିର୍ଲାଗି। ଆଉ ମୋର୍ ଶାଶ୍ ତ ସବୁବେଲେ ଆଗ ବନଉଥିଲେ, ତାକର୍ନୁ ହିଁ ଶିଖିଛୁଁ ଆମେ। ଆଉ ଗୁଟେ ସେ ଫୁଲ୍ ଫୁଲ୍ ଟାଇପ୍ର ଛାଞ୍ଚ ବି ରଖିଛନ୍ ତାପ୍ନେ, ହେଥି ବି ବନଉଥିଲେ। ସେ ଫୁଲ୍ ଫୁଲ୍ର ଯେନ୍ ନି ମିଲ୍ସି କେଁ ନିମ୍କି ଟାଇପ୍ର, ହେନ୍ତାଟା, ସେଟା ନି ଶିଖିପାରି ଆମେ। ଆଉ ଇଟା ସେ ଛାଞ୍ଚଟା ଏ, ତିନ୍ ଚାର୍ଟା କେତେ ଅଛେ ଛାଞ୍ଚ ଭିତରେ ତାର୍। ଆଉ ଦୁଇ ପ୍ରକାର ଥି ଆମେ ବନେଇଥିଲୁ। ଇଟା ଗୁଟେ ସେ ଷ୍ଟାର୍ ଟାଇପ୍ର ଥାଏ ସେଟା, ଆଉ ଗୁଟେ ତିନିଟା ଗାର ବାଲା ଥାଏ, ତିନିଟା ଛେଙ୍ଗା ଥିବା ସେଥି। ପାସରି ଦେଲେ ଦେଖେଇଥିତି ନାହେଲେ ଛାଞ୍ଚଟା ଆପଣମାନକେ। ଗୋଲ୍ ଗୋଲ୍ ପକେଇଦେଲୁ ଅଧା, ଆଉ ଲମ୍ବା ଲମ୍ବା ବି କରିଦେଇଥିଲି ମୁଇଁ, ଆଉ ସେ ତିନିଟା ବାଲା ଛେଙ୍ଗାରେ କରିଥିଲୁ ଯୁଡ଼େ। ଆଉ ଆଁଟ୍ ହେଇଗଲା, ନି ପାରଲୁ ଚିପି ବେଲେ କିନି ହାତରୁ ବଡ଼ି ଲେଖେ ବନେଇ ପକେଇଦେଲୁ ଆମେ। ଆଉ ଇ ପଟିରେ ନା ତେଲ୍ ଟିକେ ଟିକେ ଘଷି ଦେଇଛେଁ ମୁଇଁ, ନି ଲଟକିବା କହିକିରି। ଚାର୍ଟା ପଟିରେ ଲକଠକ୍ ହେଇଥିଲା। ତ ଆଶା କରୁଛେଁ ଆଜିର୍ ଭିଡିଓ ଆପଣମାନକେ ଭଲ୍ ଲାଗିଥିବା। ଚାଉର୍ ଗୁଣାର ବରି, ବରି କହେସିନ, ନିମକି। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ସାଙ୍ଗମାନକର୍ ସାଙ୍ଗେ, ନିଜର୍ ଫ୍ୟାମିଲି ମାନକର୍ ସାଙ୍ଗେ ବି, ଆଉ କମେଣ୍ଟ କରବେ କେନ୍ତା ଲାଗଲା ଭିଡିଓ ଯେ, ଆଉ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। କେହି ନି ପଚରାବାର୍, ମାଡ଼ି ମାଡ଼ି କରି ପଲଉଛନ୍ ଟେକି ଟେକି କରି। ନାନୀ। ନିଜେ ତ କହୁଥିଲା, ସାନ ସନ୍ତୋଷ ଟିକେ ଖାଇମା, ଖାଇମା କଥା, ସେ ବି এখন ଭୁଲି ଗଲା। ପୁରା ତୁମର ଦୁକାନ ଦେଖି ନେଇ। ହେଁ? ସେ କାକେ ମନା କରୁଥିଲା, ଏଟା ନି ଲଗା, ନି ଲଗା। ଆଉ ଏଟା ଲଗାଲା ପରେ ମକେ ଥୋଡ଼ି ନା ଜଣା ଅଛି, ଏଟା ଲଗାବା ବୋଲି ଆଉ ଥରେ। ସିଟ୍ କେ ଲଗାବାର ପଛେ କି? ସିଟ୍ ଟା କେ ନି ନା, ଥାଉ ତାଲା ଆଣିକିନା ଥୁରିଆ ଲଗାମା, ଥୁରିଆ ଲଗାମା କହୁଥିଲା ମକେ। ନି ମକେ ଯିବା ସେଦିନ ଲଗା କଲି। ଦେଲି ଲଗେଇ ଦେଲି ସିଟ୍ ଟା କେ ଜାକି ଆଉ ଥରେ ଦେଲା ଲଗେଇ। ତା 9ଟା ଭିତରୁ ଲାଗସି। ହେଲେ କେନ୍ତା ଖୁଲ୍ଲା ଆଜ୍ଞା? କେନ୍ତା ଖୁଲ୍ଲା ବା ସିଟ୍ କେ? ତ ଲୋକ୍ ଭଙ୍ଗେଲା ଭାଇ କାଁ କରଲା, କେଁ ଯାଉଥିଲେ ଜଣା ପଡ଼ଲା ଖୁଲ୍ଲା ବେଲେ। ଗ୍ୟାରେଜ୍ ନେ? ସେ ଜାନତେ କି ନାଇଁ? ତ ଯେନ୍ ସିଷ୍ଟମ୍ ହେ ସେ ଭିତରୁ ତା ତ ଭିତର ଦେଇଗଲା, ବାଇକ୍ ତ ବାହାରେ ଅଛି। ହଁ, କେନ୍ତା ଗୋଟେ ପଛଆଡ଼େ ଲଗାବା ସିଷ୍ଟମ୍। ହେଲେ ତାର ଇଏଟା ଖୁଲିକି ପଡ଼ବା, ତାର ଢକନଟା। ବେ ଢାକନଟା ପୁରା ଖୁଲା ହେଇଥିଲା, ସବୁ କିଛି ସେ ଲକ୍ ଟା ବି ବହରା ହେଲା। ଏତେ ଲକ୍ ଟା ପଡ଼ିଛି। ତାର ଭିତରେ ଢୁକି ଯାଇଛି ପୁରା, ଚାବିଟା କେନ ଭୁଲବା? କେନ୍ତା ଭିତରେ? ଇତାର ଭିତରେ? ହୁଁ, ଏଟା। ଓହୋ। ହେଲେ ଇଏ ତ ଟାଇମ୍ ନି ଲଗା। ଏକା ସାଙ୍ଗେ ନା ଚଲା। ତ ଟାଇମ୍ ଲାଗବା ଏତିକି ହେଲେ ନା, କାକା ମୋର ନା, 500 ଦିନ। କି? କାକା ସାଙ୍ଗେ ତାଲା ଆନି ଗଲେ। ଇନେ ନି ମିଲେ। କଲରା ତ ବେଶୀ ଦାମ୍ ନେବା ପଡ଼େ। ହେଲେ ଏଇଟା କେତେ ଟଙ୍କା ନେବା? 100 ଟଙ୍କା। ହୁଁ। ଯ ତ ନା। ହେଲେ ସେ ମତେ ଆଗୁ ମନା କରିଦେଲେ, କାଁ ଥିଲେ ଡିକି ଟା। ହେତ୍କି ଥୋଡ଼ି ସେ କହିଥିତା କି ପୁରା ଲକ୍ ହେଇଯିବା। ହେଲେ ଏ ଭିତରେ ଢୁକିଛେ ନା? ତମକେ ବି ନି କରା, ଦେଲି ଲଗା, ମୋର ଇଆଡ଼େ ଯିବା ସେ କାମ ଅଛି କହିଲି। ଲଗାଲା ପରେ ସେଟା ବି ଦେଲା, ଲଟକି ତାରେ ଫସି ଗଲା, ଯାହା ଡିକି ମାନେ ଲାଗେ, ସେଟା ପହଞ୍ଚେ ତାର 9ଟା ଭିତରୁ ଅଛି। ଏ ଭିତରେ ଢୁକିଛେ ନା, ନା? ହୁଁ। ଗୁଡ଼ାଏ। ଓ ମାମା। ତ ପ୍ରାକ୍ଟିକାଲ ଦଶ କାଇଁ? ହେଲେ ସେ ଦହିବରା ଥିଲା। ନା, ନେ। ବାବାକେ ଦେଇଦେ। ବେଟା ତ ମୁତି ମୁତା ପାଣି ପଡ଼ିଗଲା, ଶୁଖି ସାରିଲାଣି ଫାଟିକି। ତ ଆଜିର ଲାଗି ରହିଲି, ଦେଖା ହେମା ନେକ୍ସଟ ଭିଡିଓରେ, ବାଏ।